ຕິເຮົານະມັນໜ້ອຍໂພດ. ອ້າຍ ກິນມື້ລະຫຍັງ. ສະບາຍດີເດີພີ່ນ້ອງ ຫາກະແວະອອກມາ. ສະບາຍດີພີ່ນ້ອງ ສະບາຍດີຕິ ອັນເນາະ. ແນະ ສະບາຍດີ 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 ສະບາຍດີເດີ. ໂອ້ຍ ຊ່າງມັນເດ້. ຄືວ່າຫາກະຕື່ນນອນ ກິນນົມກໍນອນນັ້ນນີ້. ພໍ່ກັບແມ່ນະເມືອບ້ານນາຫວ້າ ບ້ານໃໝ່ ບ້ານໃໝ່ ຕັ້ງແຂກເດ້. ອັນນັ້ນກະຍາດເສຍເນາະ ແມ່ນເສຍມື້ດຽວ ຄັນບໍ່ ແຕ່ເຂົາມາຮອດມື້ນັ້ນນະ ມື້ຕໍ່ມາເນາະ ຈົນຄ່ຳຈົນມືດບໍ່? ມືດເລີຍ ເພື່ອຊິເຂົ້າ 8 ໂມງບໍ່? ນັ້ນນີ້ຈົນມືດ. ທຸ່ມເຄິ່ງ. ອັນນີ້ແຄ່ວ່າເຂົາດ່າມາແລ້ວໄດ້ວ່າຊັ້ນ. ທຸ່ມເຄິ່ງເດ້ເນາະ. ແມ່ນບໍ່? ເຂົາດ່າມາແລ້ວໄດ້ ເຈົ້າບໍ່ໄດ້ອອກໄປບໍ່? ມາກະມາແລ້ວວ່າ ທາງນັ້ນກະອຶກກະທຶກຢູ່. ພໍດີມັນມື້ງານເດ້ ທັງຮັບໝໍລຳທັງອີ່ຫຍັງແດ່ ມັນບໍ່ມີເວລາ ເດ້. ນ້ຳຫອມມາແລ້ວວ່າ ໃຫ້ເຮັດນ້ຳຫອມໃສ່ ແລ້ວກະໃຫ້ເຂົາເຈົ້າໄປຫົດເອົາຂຶ້ນວ່າ. ບໍ່ເປັນຫຍັງດອກ ຂອງເຮົາຍັງບໍ່ໄດ້ເຮັດອີ່ຫຍັງເຮີ້ຍ. ຍັງບໍ່ໄດ້ເຮັດຫຍັງເນາະ. ມັນກໍບໍ່ໄດ້ຜິດຫຍັງດອກ. ຍັງບໍ່ທັນໄດ້ເຮັດຊ້ຳ. ແຕ່ເອົາຂຶ້ນໄວ້ໄດ້ເນາະ ມາຕັ້ງໄວ້ຢູ່ໃສລະ ບໍ່ມີໝ່ອງຕັ້ງ ກໍເອົາຂຶ້ນເຮືອນນອນໄວ້ເທົ່ານັ້ນແລ້ວ. ແມ່ນ ຄັນຊິມາອັນນີ້ໄວ້ກໍ ໄວ້ ຄັນໄຂ້ຄົນ ເນາະ. ໂອ້ຍ ໝ່ອງລາວຢາກຢູ່ ມັນກໍ ໂອ້ຍ ໄປໃຫ້ບ່ອນລາວຢາກຢູ່ພຸ້ນແຫຼະ. ໄປໃຫ້ລາວຢູ່ບ່ອນລາວຢາກຢູ່ກ່ອນເນາະ. ຊິເອົາໃຜລະ ໃຜລະບໍ່ຈັກ. ຫາກັບແມ່ຂອງເທນມາພຸ້ນແຫຼະ. ໄປປຶກສາກັນ ມື້ຄືນນີ້ບໍ່ໄດ້ປຶກສາຫຍັງກັນບໍ່ກັບນ້ອງສາວນະ? ບໍ່ໄດ້ເວົ້າຫຍັງກັນແຕ່ຊ້ຳມື້ຄືນນີ້ນະ ອອກມານະ. ເຮົານະຕື່ນມານະ ອັນ 6 ໂມງ 7 ໂມງນະ ຈົນມືດແລ້ວ. ຕື່ນມາພັດບໍ່ເຫັນໃຜ ພັດເຫັນແຕ່ອີເອື້ອຍ. ໄປເບິດແລ້ວ. ເຂົາໄປໃສເບິດເນາະວ່າ ຂອງໃສ່ບາດແລ້ວ ແລ້ວກໍນອນ. ເພິ່ນກໍນອນກັບອັນ ກັບຝຣັ່ງດຳຫັ້ນແຫຼະຄືນ. ນອນຢູ່ໃສ? ຖ້າເຮືອນ ເຂົາໄປນອນໃນເຮືອນ. ແລ້ວໃຜນອນໃນຕູບນີ້ຊະມື້ຄືນ? ບໍ່ມີ ຖຽງກໍບໍ່ມີ. ມີແຕ່ເພິ່ນ ພໍ່ໃຫຍ່ອ້ອຍນອນຢູ່ນະ ກັບບ່າວໄຊ ກັບອີຫຍັງນະຊາ. ມັນເປັນຫຍັງດອກ ຫຼາຍຄົນຢູ່. ເຂົາໄປນອນໃນເຮືອນພຸ້ນແຫຼະ. ໝາເຫົ່າໝາຫອນກໍມຶງເຫົ່າ ມຶງຈະເຫົ່າ ຫາກເຂົາບໍ່ໄດ້ຍິນຫຍັງຊ້ຳ ໝາເຫົ່າ ໝາເຫົ່າ. ແຕ່ມື້ຈັດງານລະຊິຈັດຢູ່ນີ້ບໍ່? ຊິມົນຍັງພໍຢູ່ນີ້ບໍ່? ເອົາ ກໍຊິເຮັດໄດ້ຊະ ກໍຊິມີແຕ່ໄປສູດເຮືອນ. ບໍ່ ຢູ່ລຸ່ມ ບໍ່ຕ້ອງຂຶ້ນເຮືອນດອກ. ຢູ່ລຸ່ມພີ້ ໃຫ້ເພິ່ນນອນນັ່ງ. ເອົາເຕັນມາອີກເດີ. ເຕັນມາ ໃຫ້ເຂົາເຕັນມາອີກ. ນີ້ໆໆ ວາງຂ້າງຮົ້ວນີ້ ເພິ່ນນັ່ງໄດ້ ເອົາເຕັນມາວາງພໍດີເລີຍ ເໝາະເລີຍນີ້. ເອົາຕຽງເອົາຫຍັງມາວາງ. ນີ້ໆໆ ເໝາະເລີຍ ວາງຮົ້ວນີ້. ໃຫ້ເຂົາກາງຕົວນີ້ ເອົາອອກເດີ. ແມ່ນ ພວກກ້ວຍນີ້ ຄັນມັນກາງບໍ່ໄດ້ກໍໄດ້. ພັນອອກບໍ່? ພັນອອກ. ແມ່ນ ເອົາຊຸມນີ້ອອກ. ເອົາຜ້າຕັ້ງເອົາຫຍັງມາປູ. ຊຸມເຮົາກະແຂກມາກະນັ່ງຢູ່ຫັ້ນເດີ. ເດີ ກໍຄືເກົ່າ ແລ້ວກູຊິໄດ້ອອກມາຄືເກົ່າ. ຄັນຄຸນອາບໍ່ຊີ້ນິ້ວກໍບໍ່ຄືເກົ່າຫັ້ນແຫຼະ. ເດີ ເດີ ກໍ ເດີ ເດີ ກໍຂ້ອຍຄືເກົ່ານີ້ແຫຼະພີ່ນ້ອງ. ຄືເກົ່າ. ຊິມີໃຜ? ກ່ອນອື່ນກໍໃຫ້ພັກມື້ສອງມື້ ພໍດີເຮົາໄດ້ພັກມື້ສອງມື້. ສາວນ້ອຍມາໂທມາຫາ ໄປຫາລາວບ່າວເດີ. ໂດຍ ເພິ່ນວ່າ ນີ້ເລີຍກໍຍັງໄປພຸ້ນເນາະ ອັນໃດກໍຍາກ ອັນໃດກໍ ທາງນັ້ນກໍຍາກເນາະ ມື້ອື່ນພັດຖວາຍ ມື້ນີ້ຕັ້ງແຈກ. ແລ້ວວ່າຫາສາວຫັ້ນແຈກ ມື້ລູກປ່າກໍບໍ່ເຫັນ. ແຈກມື້ນີ້ລະວ່າເນາະ. ຕັ້ງມື້ນີ້ ມື້ນີ້ ມື້ໃສ່ບາດ. ຕັ້ງມື້ນີ້ ແຈກມື້ນີ້. ກໍນັ້ນແຫຼະ. ຍັງມີເຕັນຢູ່ຕິບ້ານໃຫຍ່ເດ້. ຍັງ ຂອງແລ້ວແລ້ວ. ແລ້ວ ແລ້ວເຂົາກໍຂົນມາຕັ້ງແຕ່ມື້ວານນີ້ ເອົາມານີ້ອັນໜຶ່ງ. ແລ້ວກໍຕັ້ງໄວ້ຫັ້ນແຫຼະ ຫຼິ້ນໄພ້ໄຮໂລ. ອັນນີ້ໃຫ້ພໍ່ບໍ່ຢູ່. ຍາມກາງຄືນເຂົາກໍຫຼິ້ນໄພ້ຢູ່ໃນນີ້ ຫຼິ້ນໄພ້ໄຮໂລຢູ່ນີ້. ຍາມມື້ເຊົ້າມາຫັ້ນເດ້. ສັງກະທານຕອນທ່ຽງແລ້ວກໍແລ້ວບໍ່? ເພິ່ນວ່າ ເພິ່ນ ແມ່ໃຫຍ່ສອນວ່າ ສັງກະທານຕອນເຊົ້າໃສ່ບາດນຳ ເພິ່ນວ່າ ເພິ່ນເລີກມາແຕ່ພຸ້ນ. ຄັນວ່າ ໃສ່ບາດຍັງບໍ່ໄດ້ ຄັນວ່າເລື່ອງງານນະ ໃສ່ຖວາຍຍາມທ່ຽງແລ້ວກໍແລ້ວເລີຍ. ສັງກະທານຕອນທ່ຽງ ອີແມ່ນີ້ເວົ້າມົ້ວຊົ່ວໄປທົ່ວທີບທົ່ວແດນ. ເພາະວ່າເຮົາບໍ່ໄດ້ຕັ້ງງານແຈກ ໃສ່ບາດ. ເຮົາແຄ່ເອົາດູກລາວອັນໄວ້ຊີ້ ບໍ່ທັນວ່າງານແຈກ ມີແຕ່ວ່າສັງກະທານດູກຊື່ໆ. ແມ່ນະ ລົງໜ້າລົງຫຼັງຢູ່. ຄຸຍກັບລາວຕິ. ມີແຕ່ສັງກະທານກະດູກ. ຕອນທ່ຽງແລ້ວກໍໄປອັນສູດຢູ່ຫັ້ນ. ສູດຢູ່ບ່ອນລາວຢາກຢູ່ຫັ້ນ. ມັນກໍແລ້ວ ຢ່າມາວ່ານະ ໃສ່ບາດມັນບໍ່ແມ່ນທຳບຸນໃຫ້ຄົນໄດ້ນີ້ນະ. ເນາະ. ຍັງບໍ່ທັນໄດ້ຕັ້ງແຈກໃດ. ບໍ່ທັນໄດ້ຕັ້ງຫຍັງເນາະ. ທາງຂ່າວພີ່ນ້ອງ ຄືເຮົາມາສັງກະທານເຮັດພາເຂົ້າ ແລ້ວກໍເອົາກະດູກໄປວາງຫັ້ນ. ແມ່ນ. ແມ່ບໍ່ຢູ່ ແມ່ເມືອບ້ານ. ທຳບຸນນີ້ 3 ປີພຸ້ນຈັ່ງຊິໄດ້ທຳບຸນ ໃສ່ບາດຄັກແນ່ ທຳບຸນນັ້ນ ຊິໄດ້ໃສ່ບາດຄັກແນ່. ກິນໃຫ້ມັນນອນ. 3 ປີຈັ່ງໄດ້ ເຮັດ ຈັກໜ້ອຍນົມເດີລູກ ນົມ ນົມ ນົມບໍ່ພໍເດີ. ບ້ານເຮົາຖືກັນ ມັນຈັ່ງບໍ່ແພ້ບ້ານແພ້ເມືອງ ວ່າງ່າຍກໍໄດ້. ແມ່ເມືອບ້ານ ຄືມື້ວັນທີເທົ່າໃດຊິເຮັດນີ້ ກໍມີແຕ່ສັງຄະທານຕອນທ່ຽງເທົ່ານັ້ນ. ເນີຍ ມົນເພິ່ນມາສັງຄະທານຕອນທ່ຽງ ເນີຍ ໃຫ້ເພິ່ນເອົາ ຖາມວ່າອາຈານມັນເຄີຍຜ່ານມາແລ້ວຈັກໂຊ ມັນຢູ່ໃນວັດຕັ້ງ 10 ປີ. ຄັນວ່າຊິໃສ່ບາດມັນກໍຕັ້ງແຈກເລີຍ ໃສ່ແລ້ວໃສ່ບາດ. ແມ່ກໍພໍຮູ້ແລ້ວດາວ ຂ້ອຍກໍເຂົ້າໄປກໍໄປຫາເພິ່ນ ແລ້ວກໍໄປຫາຖາມເພິ່ນກັບໜ້າວັດ ເພິ່ນໂທເຮືອນ ເພິ່ນໂທມາຫາວ່ານີ້ວ່າ ໃສ່ບາດຍາມເຊົ້າ ເຂົາວ່າ ອ້າວ ເຂົາເອີ້ນວ່າສັງຄະທານທ່ອນດູກ ອັນນີ້ນັ້ນບໍ່ທັນວ່າແຈກ. ມັນກໍຕອນເພນນັ້ນແຫຼະ ມັນກໍເໝາະແລ້ວເນາະ. ເອີ ກໍຕອນເພນນັ້ນແຫຼະ ເຮົາກໍຖວາຍຕອນເພນ. ມີແຕ່ຕຽມກັບເຂົ້າກັບນ້ຳເທົ່ານັ້ນແຫຼະ. ຄັນອັນນັ້ນກັນ ໄປລາວນີ້ກໍຢ່າລືມເດີພີ່ນ້ອງເຂົາເຈົ້ານະ. ເນາະ ນະ ແມ່ນ ເນາະ ແຕ່ຍາສຳຄັນລາວກໍໄດ້ ເພາະວ່າບໍ່ທັນແຈກເດ້. ບ້ານນ້ອຍບ້ານໃຫຍ່ເຮົາ ຕາມໝູ່ບ້ານນີ້ ເອົາຊ່ຳນີ້ແຫຼະ. ເອົາຫຼາຍຕິ ຍົກເອົາ ຍົກເອົາ ຍັງບໍ່ທັນວ່າແຈກເດ້ ສັງຄະທານເດ້ ພີ່ນ້ອງເຮົາເດີ. ນີ້ແຫຼະນີ້ ຂ້າມຫ້ວຍໄປນີ້ນີ້ ແຕ່ເຮືອນໄວ້ນ້ອງເຮົາ ບໍ່ຮ້ອນກໍບໍ່ເປັນຫຍັງ ຊິເປັນອີ່ສັງເດ ແບບເຮົາບໍ່ໄດ້ ເຮົາບໍ່ທັນວ່າແຈກເດ້ ເຮົາມີແຕ່ວ່າສັງຄະທານຊື່ໆ ຄັນແຈກຈັ່ງວ່າ ເອົາ ບ້ານນ້ອຍຄືກັນນີ້ ເອົາແຕ່ນ້ອງເບາະ. ບ້ານນ້ອຍເອົາແຕ່ນ້ອງ ກະຊັ້ນຂອງກຸ້ງກັນເນາະ. ແມ່ນ ເອົາຂອງກຸ້ງກະຊັ້ນ ກັບພີ່ນ້ອງເຮົາ. ເຂົາຮັກຫາກັບເມືອງເດ້ ເຂົາມາຢູ່ໃນນີ້ບໍ່? ກໍມາແວ່ແມ່ນບໍ່? ມາແຕ່ບ້ານຫຼັງສີຂຽວ ວ່າຊິໄປເກັບແນວຊ່ອຍ ກໍຈະແລ້ວເບິດວ່າ ສາດ ຮະ ມັນຄືບໍ່ມື້ອື່ນ ເພິ່ນມາຈາກໄປເນາະ. ເຂົາເກັບຕັ້ງແຕ່ມື້ວານນີ້ ຍັງບໍ່ທັນແລ້ວ ມື້ນີ້ມາເກັບອີກ ມາເກັບເພິ່ນໄປທາງນີ້ລະບໍ່ເຫັນ ແລ້ວບໍ່ແລ້ວ ພໍ່ສາ ໂອ້ຍ ໄປແລ້ວ ໄປແລ້ວເຮີ້ຍ. ໄປແລ້ວ ໄປແລ້ວ ເຮົານະບໍ່ໄດ້ສົນໃຈເລີຍວ່າໃຜຊິເກັບຊິຫຍັງ ຂອງນັ່ງເຝົ້າເປັນເຈົ້າພາບ ພີ່ນ້ອງເອີຍ ຕ້ອງນັ່ງເຝົ້າໝໍລຳ. ເຮົາບໍ່ຮູ້ວ່າຊິຈັ່ງໃດຫັ້ນເດ້ ເຮົາກໍຕ້ອງພາເຂົາເບິ່ງແຫຼະເນາະ ເພິ່ນຈ້າງມາ ພັດຊິແຕກໜີອັນປາເຂົາ ເຈົ້າພາບຊິບໍ່ຢູ່ຈັກຄົນ. ວ້າຍ ບໍ່ເປັນ ກໍນັ່ງຢູ່ແລ້ວກັບອີ່ແມ່ສອນກັບເຈ້ນາຕາລີ ເຝົ້າຢູ່ຫັ້ນ ມັນສອດແຈ້ງ ມັນຈັ່ງວ່າມາໃສ່ບາດ ຈັ່ງວ່າງອກງອກ ເຫງົານອນຢູ່ຕິ ພໍຢາກໂໝບລົງໄປໃຫ້ມັນແລ້ວຊ້ຳຊະ. ອົດ ອົດເອົາ. 13 ຫັ້ນແຫຼະ ກໍຄືບອກເຮົາແຄ່ນີ້ ຍົກມືໃສ່ສັງຄະທານ ເຈົ້າບໍ່ຕ້ອງໄປດອກ ຄັນເຂົາແມ່ນວັນເພັນ ຜູ້ໄປກໍດຳ. ເຈົ້າກໍຕຽມງານນີ້ ຫາໂນ່ນນີ້ນັ້ນ ທີ່ງານນີ້ ຄັນເຈົ້າຈະໄປ ເຈົ້າກໍຂຶ້ນບ້ານນ້ອຍນີ້ ນີ້ຂ້ອຍຈະຂຶ້ນບ້ານນ້ອຍນີ້ ຂອງໃກ້ນີ້. ບ້ານນ້ອງແຕກ ໃຫ້ຕາມກັບອັນແມ່ນເພັນກໍໄດ້. ບ້ານນາມຸງເດ້ ກໍເບິດເທົ່ານັ້ນແຫຼະ ເນາະ ໃຫ້ສອງອ້າຍນ້ອງເຂົາ ທາງພາກຫ້ວຍຂ້າງນັ້ນກໍໄດ້. ບ້ານນ້ອງແຕກກັບບ້ານນາມຸງ ດຽວໆໆໆ ເບິ່ງກ່ອນ ຄິດໃໝ່ກ່ອນ ຄິດເບິ່ງດູ ດຽວຍັງຊິປຶກສາກັນອີກແຫຼະ. ໃຜນະວະ ໃສ່ໃຜວະ ຄຸຍກັບແມ່ໃຫຍ່ສອນ ເຂົາເວົ້າ ເອົາ ພັດອອກມາໜ້າ ພັດໄດ້ຍິນລູກເວົ້າວ່າ ສັງຄະທານຕອນເຊົ້າ ເຮົາກໍບໍ່ຈັກເນາະ ເອົາແລ້ວແຕ່ຊິວ່າ ມັນບໍ່ແມ່ນແນວ ສັງຄະທານຕອນທ່ຽງ ມອນພະມາຍາມທ່ຽງ. ນັ້ນຄື ປົກກະຕິນັ້ນ ຖາມອາຈານ ກໍຍັງວ່າ ປົກກະຕິນະ ຖ້າສົມມຸດວ່າເຜົາຢູ່ນີ້ນະ ເພິ່ນຊິມາເກັບຍາມເຊົ້າ ແລ້ວກໍຈັ່ງກໍເອົາດູກເຂົ້າໄວ້ ແລ້ວກໍພໍດີສັນເພນ ສັງຄະທານເພນແລ້ວ ສັງຄະທານຢູ່ດູກແລ້ວ ແລ້ວກໍມາສັນເພນ ແລ້ວກໍຈົບພິທີ. ເຮົາກໍບໍ່ຈັກເນາະ. ຜູ້ວ່າໄດ້ກໍວ່ານຳເອົາ ບໍ່ຮູ້. ຄັນບໍ່ມາຍາມເຊົ້າກໍໃສ່ບາດຊະແລ້ວ. ນະ ເປັນແນວໃດລະ ມີແຕ່ມົນເພິ່ນວ່າສັງຄະທານຕອນເພນ ທ່ອນດູກ ວ່າງ່າຍໆກໍໄດ້. ຈົບເນາະ ກໍຈົບ. ມາແລ້ວກໍມົນເພິ່ນລົງພຸ້ນກ່ອນ ສັກອະນິດຈາຢູ່ກະດູກກ່ອນ. ອໍ ແລ້ວ ເຮົາບໍ່ໄດ້ໃສ່ຄັນເຮັດ ເນາະ ອໍ ເລື່ອງຂອງກິນນະ ມັນແລ້ວແຕ່ສັດທາວ່າເຮົາຊິເອົາຫຍັງ ມັນບໍ່ໄດ້ກ່ຽວດອກວ່າຊິເອົາບໍ່ເອົານະ ມັນບໍ່ໄດ້ຜິດ ບໍ່ຜິດຕິ ເລື່ອງແນວກິນເນາະ. ແນວກິນກໍງົວອີກແຫຼະພີ່ນ້ອງ. ບໍ່ເອົາ ເຂົາບໍ່ໃຫ້ເອົາ ເຂົາວ່າ ແລ້ວຈັ່ງວ່າບໍ່ເອົາ ເຂົາວ່າບໍ່ເອົາ ມັນ ເຮົານີ້ໃຫ້ເອົາ ເຂົາວ່າແຈກ. ແຈກກໍງົວ 3 ປີພຸ້ນ. ເຮົາວ່າຈະເອົາຕົວໜຶ່ງໂລດ ເຮົານີ້ ໃຈເຮົາກໍ ຊິບໍ່ເອົາໄດ້ລະ ສັ່ງໄວ້ ດຽວຂໍໄວ້ຢູ່ 3 ປີ ບໍ່ເອົາ ບໍ່ໄດ້ຈົບເດີ ຊິບອກເດີ ຈະໄດ້ອີ່ຫຍັງເກີດຂຶ້ນມາ ພັດຊິມາຄະນິງນຳຫຼັງ. ແມ່ນ ໂອ້ ລາວເຮັດບໍ່ ເຄີຍເຫັນຢູ່ໃນຕາ ລາວເຮັດບໍ່ຈົບ ເຮັດບໍ່ສຽງບໍ່ ເຮັດບໍ່ແລ້ວບໍ່ ຊິເວົ້າອີກ. ນັ້ນນີ້ເອົາໂລດ ນັ້ນນີ້ວ່າແມ່ນາງໂລດ ເຮົາໃຈເຮົານະ. ເອົາໂລດແລ້ວ ເຮົາບໍ່ໄດ້ບອກຫຼາຍເນາະ. ບັດແຈກເຂົາຈັ່ງໄປແຜ່ເອົາເບິດເລີຍ ບ້ານນ້ອຍບ້ານໃຫຍ່. ບັກດາວນະ ມັນວ່າມັນບໍ່ເອົາເນາະ. ຜູ້ໜຶ່ງເວົ້າ ຜູ້ໜຶ່ງເອົາແຕ່ຜູ້ຊິວ່າເນາະ ເຮົາວ່າຢູ່ແລ້ວ ເຮົານີ້ໃຈເຮົານະ ຕົວໜຶ່ງໂລດວ່າ ເອົາໄປເຂົ້າ ຟັງເຮົານີ້ໂລດນາ. ຕ້ອງໄປຟັງຄົນອື່ນດອກ. ເອົາໄປເຂົ້າຫໍກໍຕົວໜຶ່ງເຮົາວ່າ. ອໍ ເຂົ້າຫໍ ເຂົ້າຫໍນະບໍ່ໄດ້ຍາກດອກ ອັນພໍ່ເພິ່ນເວົ້ານະວ່າໄປຊື້ຢູ່ຕະຫຼາດກໍໄດ້ ເຂົ້າຫໍນັ້ນ. ບໍ່ໄດ້ຍາກ ບໍ່ໄດ້ ບໍ່ໄດ້ຫຍັງເນາະ. ແມ່ນ ເປັນຫົວເປັນຫາງເປັນຫູເນາະ. ໄປສັ່ງເອົາເຄື່ອງມາ ປະຈຳຮີດແລ້ວຊິໃຫ້ ກໍໄດ້ ໄດ້ ມັນບໍ່ໄດ້ຍາກ ບໍ່ແມ່ນວ່າຊິມາລົ້ມປຶບລົງນີ້ດອກ. ອີ່ຫຼີບໍ່? ແລ້ວແຕ່ວ່າເດີ ນ້ອງວ່າໄດ້ກໍວ່ານຳນະ ເຮົາບໍ່ຈັກ. ເອົາໂລດໂຕໜຶ່ງໃຫ້ມັນແລ້ວ. ເຮົາຢາດນ້ຳໄປໃຫ້ລາວຮັບຮູ້ອັນນີ້ເດີ. ລາວໄດ້ງົວໄປແລ້ວ. ເຮັດໃຫ້ແລ້ວ ບໍ່ແມ່ນຊິໃຫ້ມາກະນິ່ງຢູ່ ຈົນໄປເຂົ້າຝັນເຂົ້າຜູ້ນັ້ນອີກ ເຂົ້າຝັນຜູ້ນັ້ນ ເຂົ້າຝັນຜູ້ນີ້ ກູຂໍງົວກໍບໍ່ໄດ້ ກໍຊິ ຕາມຜູ້ນັ້ນຕາມຜູ້ນີ້ອີກ. ແລ້ວເບິ່ງເດ້. ແມ່ນໂຫດຊ້ຳຕິ. ໂອ້ຍ ເວົ້າຄຳໃດຄຳນັ້ນເນາະ. ຂໍງົວນະ ເອົ້າ ຕອນເປັນຄົນນະ ເຊື່ອບໍ່ວ່າຄົນນະ ມັນເວົ້າຈັ່ງໜຶ່ງໃດ ມັນເວົ້າດີຕອນເປັນຄົນນະ. ພໍເປັນຜີແລ້ວມັນບໍ່ໄດ້ຟັງຫຍັງໃດ. ຮູ້ຈັກເດ້ເນາະ. ໂອ້ຍ ເວົ້າບໍ່ຮູ້ເລື່ອງກັນແລ້ວ. ມັນບໍ່ແມ່ນຄົນເຮີ້ຍ. ຄົນລະໂລກແຕ່ ຄົນລະໂລກນະ. ບໍ່ຈັກ. ໂອ້ຍ ບັກນ້ອງຕົກແລ້ວລູກ ເອົານົມໃຫ້ມັນກິນບໍ່? ເພິ່ນອູ້ຮຽບຮ້ອຍ. ເອົາ ຄືນອນອີກແລ້ວ ມັນນອນບໍ່ຫຼາຍ. ເອົາ ມັນຈະ 11 ນະ. ໄປສ່ຳນັ້ນ ກະເອົາໄວ້ສ່ຳນີ້ກ່ອນພີ່ນ້ອງ ດຽວຊິໃຫ້ເອື້ອຍພາລົງໄປເບິ່ງກ່ອນ. ໄປເບິ່ງເນາະ. ແມ່ນ ວ່າເປັນແນວໃດທາງນັ້ນ. ໂອເຄ. ທາງນັ້ນນະ ລົງໄປເບິ່ງບໍ່? ມັນຍັງບໍ່ເຫັນຈັກເທື່ອ ເຂົາລົງໄປກາງຄືນ. ເຂົາລົງໄປຍາມກາງຄືນເລີຍມື້ນັ້ນນະ. ອ້າວ ກາງຄືນ ຈົນຊິຮອດ 8 ທຸ່ມ ຈົນຊິ 8 ທຸ່ມວ່າຊັ້ນ ມີຮອດ 8 ທຸ່ມ. ໂມງ ໄປ ຈົນຊິຮອດ ໂອເຄຄ່ະພີ່ນ້ອງ ດຽວເກັບບັນຍາກາດ ໃຫ້ນ້ອງຫຼີດນ້ອງເຕົ້ານະ ສຽມ ບ້ານນີ້ເຂົາລືມ ສຽມກໍໄດ້. ຕຽມບັນຍາກາດໃນງານ ມື້ວັນທີຫຍັງ ວັນທີ 4. ອັນໃຜສະວ່າວ່າບໍ່ເອົາ ນ້ຳກາວເອງບໍ່ວ່າ ເຂົາບໍ່ເອົາ ຫ້ວຍເນາະ ເອື້ອຍນ້ອງແລ້ວ ເອື້ອຍນ້ອງເຂົາກໍເອີ້ນແລ້ວ ເຮົາລະເວົ້າ ລະວ່າເອົາໂລດ ເຮົາວ່າຢາກຫຍັງກໍຫຍັງ ເຮົາວ່າ ມັນບໍ່ແລ້ວ ຍັງມ່ວນ. ດຽວຊິລົງໄປເບິ່ງກະດູກກ່ອນພີ່ນ້ອງຢູ່ລຸ່ມເນາະ. ຂອບຄຸນທຸກກຳລັງໃຈພີ່ນ້ອງ ຄລິບນີ້ຈົບໄວ້ສ່ຳນີ້.